ສະບາຍດີປ້າລຸງແດ່. ສະບາຍດີປ້າລຸງ. ປາດ ມື້ນີ້ສາມສາວຢູ່ນຳກັນແຕ່ເຊົ້າພີ່ນ້ອງ. ອີຫຼ້າເວົ້າເບິ່ງ ອີຫຼ້າມາເຮັດຫຍັງ? ມານອນນຳເອື້ອຍຄິງ. ອີຫຼ້າມານອນນຳເອື້ອຍຄິງ ນ້ອງສາຍປາຍມານອນນຳນ້ອງຄິງດິງໆ ພີ່ນ້ອງ. ແຕ່ຄືນນີ້ພຸ້ນ ພາກັນມາແຕ່ນາ ແລ້ວກໍບໍ່ຢາກເມືອ ຢາກນອນນຳເອື້ອຍຄິງເນາະ. ມາ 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 ໃຜຊິເກົາຜົມກ່ອນ? ມື້ນີ້ມາເກົາຜົມໃຫ້ເດັກໆກ່ອນ. ໃຜ ມາ ເຈົ້າມາກ່ອນ ມາ. ນັ່ງໄດ້ບໍ່? ນັ່ງໄດ້ບໍ່ນີ້? ດາວເບິ່ງ ນັ່ງດີໆຕິ ມັນລະຊິເກົາລະ. ດາວໄປເບິ່ງ ເບິ່ງ ເຫັນບໍ່ກ້ອງກັນນີ້? ຄົນກໍຄົນໂຕສູງເລີຍ ເຈົ້າສາວລະຊິເຫັນ ເຫັນນ້ອງຢູ່ບໍ່? ເຫັນ. ເຫັນສູງຢູ່ບໍ່? ຮະ ບໍ່ສູງແທ້. ເບິ່ງສາວຕັ້ງກ້ອງບໍ່ຄັກແລ້ວ ເບິ່ງສາວຊິຕັ້ງກ້ອງໃໝ່. ກະເຫັນສ່ຳພໍດີ ເນາະ. ເບິ່ງຊິຫຍັບກ້ອງອອກໄກໆຊະ. ເອົານັ່ງລົງ ອີຫຼ້ານັ່ງພື້ນກໍໄດ້ ສາວຈັ່ງເຫັນຊົງ ສາວຊົງຫຍັງ? ນັ່ງພີ້ ພີ້ ນີ້ ມັນຈັ່ງຄັກລະວ່າ ຊັດລະວ່າ. ເອົາຊົງອີ່ຫຍັງດີ? ສາມຈຸກບໍ່? ສາມຈຸກ ສີ່ຈຸກໄປໂລດເນາະ. ຂ້ອຍຂໍເອົາສີ່ຈຸກ. ສີ່ຈຸກເບິດສີ່ບໍ່? ເອົາສີ່ຈຸກເບິດສຸຄົນເນາະ ເຮັດຊົງຄືກັນເນາະ. ພໍ່ຫຼານຈະມາແລ້ວ. ຂ້ອຍກະຊິເອົາສີ່ຈຸກ ຂ້ອຍເອົາສີ່ຈຸກແບບບໍ່ເພຍ. ຂ້ອຍກະຄືກັນ ແຕ່ຫາກແຕ່ວ່າມັນສີ່ຈຸກ ມັນເປັນແບບ ເອົາສີ່ຈຸກ ເອົາສີ່ຈຸກ. ປະປະ ປະປະ ປະລາລາລາ. ສາວກະຖ້າຍ່າມາພີ່ນ້ອງ ອອກມານານຳກັນເນາະ ວ່າຈະໜ້ອຍຍ່າລາວກະມາ ລາວມາກັນ. ມັນບໍ່ເຫັນ ມັນບັງເດ້ ໂຕເຈົ້າມັນບັງນະແມ່ ໂຕເຈົ້າມັນບັງອີດິງ. ເປັນເງົາໝົດ. ນ້ອງລິງ ນ້ອງລິງ. ຫາແອຊິເບິ່ງຄລິບເອື້ອຍຄິງບໍ່ເດ້ ໃຫ້ມານອນກັບເອື້ອຍຄິງນີ້. ໃຜ? ເຖົ້າແອ. ເຖົ້າແອ. ເຖົ້າແອໃສ? ແຕ່ລາວມີໄອຕິມໄດ້ຄ່ະ. ແລ້ວກໍເຖົ້າແວັບແດ່. ປາດຸກບໍ່ ເຂົາບອກ. ນີ້ເຮົາກໍຊິເບິ່ງຄືກັນວ່າຈະ ລອງວ່າຈະມານອນເຮືອນເອື້ອຍຄິງບໍ່ ບໍ່ ເປັນຈັ່ງໃດ ມ່ວນບໍ່ ມານອນນຳເອື້ອຍຄິງ? ມ່ວນ. ໂອ້ຍ ຄິດຮອດແມ່ວັນເນາະ. ຕະກີ້ແມ່ວັນເຮົາເນາະ ເຮັດຕຳບັກຫຸ່ງ. ຕະກີ້ໄຫ້ໄດ໋ ເຂົາມານອນນີ້ ຄິດຮອດແມ່ວັນ ຕອນໃຫຍ່ແລ້ວເດ້ເນາະ ໃຫຍ່ເປັນສາວ ໃຜຊິໄຫ້ນະເນາະ. ມື້ໃດເຂົາໄປນອນເຮືອນສາຍປ່ານ ອັນນີ້ ສາຍປ່ານກັບຂ້ອຍດີກວ່າ ປ້າບໍ່ທັນໄດ້ມາແຕ່ບຸນແທ້ໆ ມາແລ້ວຈອດລົດໄວ້ ພາຈອດລົດໄວ້ຢູ່ ເປຍນັ້ນລະເນາະ ຜົມເຈົ້າມັນໜາເປຍ ເຮືອນສາວຕີບ. ຫັ້ນແຫຼະ ແທ້ໆ ລາວມາອາເດ້ ຈົນໄປນອນນຳຍ່າເນາະ ໄປເຄາະປະຕູ ລາວໄປເປີດປະຕູມາໃຫ້ ຈົນໄປຊື້ເອົາມາໃຫ້ຂ້ອຍ. ໂອ້ ເພິ່ນກະຈັກນຳໝູ່ອີກ ເປີດປະຕູອອກມາໃຫ້ບໍ່ ເພິ່ນວ່າ. ລູກສາວກໍຕິດໜ້າແຫຼະພີ່ນ້ອງເອີຍ ແຕ່ລະມື້ນັ່ງຖ້າຍ່າມາເອົາ. ບາງເທື່ອກໍບໍ່ມາແດ່ ບາງເທື່ອກໍມາແດ່ ບາງເທື່ອກໍຄາເຂົ້າຄົວລະບາດ. ອັນນັ້ນຂ້ອຍມີເລື່ອງທີ່ວ່າ ຕອນເຮົານອນນຳປ້າຫາເດ້ ເອື້ອຍນ້ຳຄິງໄຫ້ ເພາະວ່າຕິດຄໍແຫ້ງ. ໄຫ້ຕອນປີກາຍຫາເດ້ ຕອນຍັງນ້ອຍເຈົ້າກໍເຄີຍໄຫ້ຄືກັນຫັ້ນແຫຼະ ຕອນເຈົ້າໄປນອນໃນ ກໍຄິດຮອດຫັ້ນເດ້. ຕອນປີກາຍຂ້ອຍ ພໍ່ ບໍ່ແມ່ນ ຂ້ອຍຕິດພໍ່ອີ່ຫຼີ ຂ້ອຍຕິດ ໄປ ຂ້ອຍຫາຕິດແມ່ໃຫຍ່ ຕອນປີກາຍຫາຂ້ອຍມານອນເຮືອນເຈົ້າ. ກໍທຳມະດາເດ້ ເຮີ້ຍ ຍັງນ້ອຍຢູ່ມາ ໃຫຍ່ແລ້ວກະໃຜຊິໃຫ້ ໃຫຍ່ແລ້ວກະເກັ່ງ ໄປນອນໃສກໍໄດ້. ເອົ້າ ລືມໂຊໃຫ້ປ້າລຸງເບິ່ງ. ເອີ ງາມຢູ່ດອກ ເຫັນຢູ່ດອກ ປ້າລຸງເຫັນຄືກັນເດ້ ຊ່າງກະຕັ້ງກ້ອງ ຫົວ ເອົາຊົງຄືກັນເບິດເນາະ ມັນຈະເປັນແຝດເນາະ. ເອີ ເອີ ເຮົາບໍ່ປ່ຽນໄດ້ບໍ່? ຊິເຮັດເປັນແຝດເດີ ປ່ຽນແລ້ວມັນຈັ່ງງາມ. ປ່ຽນກໍບໍ່ປ່ຽນ ດຽວຂອງເຈົ້າ. ຜົມຂ້ອຍມັນເປັນຫຍັງໆ. ຫຍັງກະສະ ສະຄູ່ມື້ນີ້ແຫຼະ. ຊິເອົາເປັນຫຍັງໆ. ເອີ ແລ້ວກໍຊິກເຂົ້າໃສ່ຫົວຊັ້ນຕິ ມັນແລ້ວ ມັນຄືພໍຊິກເຂົ້ານ້ຳໃສ່. ເປັດເຫງົາຊິຕາຍໄປແລ້ວ. ເປັດກໍຊິຕາຍ ເປັນຫຍັງຄືປິດຫາວະ ເປັນຫຍັງຄືຊິຕາຍເນາະ ເຈົ້າບໍ່ໄດ້ເອົາເປັດເຂົ້າເນາະ. ບໍ່ໄດ້ເອົາຢາໃຫ້ມັນກິນບໍ່? ບໍ່ມີຢາ. ຮະ? ບໍ່ມີຢາໃຫ້ມັນ. ເອົາເຂົ້າໃນສະມາໄປເທໃຫ້ມັນແດ່ ພີ່ນ້ອງເອີຍ. ເປັດກະອັນນີ້ເບິດເລີຍ ເປັດຢູ່ຄອກກະໄດ້ ກະລ້ຽງເປັດປີດຽວວ່າຊິຕາຍເບິດເລີຍ. ບໍ່ຢາກເອົາໃຫ້ພໍ່ ໃຫ້ແມວຢາໄປນະ. ຊົງຫຍັງນະ? ບໍ່ຢາກເລີຍ. ເອີ ບໍ່ເປຍອີ່ຫຼີບໍ່ນີ້? ບໍ່ ເປຍແລ້ວມັນງາມ ແລ້ວມັນເປຍ. ມັນບໍ່ເປຍຫລອກ ເປຍຫລອກ. ໂອ້ ຜູ້ຄົນ ຜູ້ຄົນ ຫົວຍິງຫົວປຸຢູ່. ໃຫ້ອີລິງນີ້ເປັນຝາແຝດ. ນັ່ງລົງຕິລິງດິງ ລູກນັ່ງລົງລຸ່ມ ນັ່ງຄືເອື້ອຍຫັ້ນເດ້. ປ້າລຸງຊິເຫັນ ປ້າລຸງຊິເຫັນຕູດເດີ. ເອີ ໂອ້ຍ ສົ່ງບໍ່ທັນໃສ່ ແລ້ວກະຕື່ນຜູ້ນີ້ ພີ່ນ້ອງເອີຍ. ໄປຫາເອົາສົ້ງຂາສັ້ນມາໃສ່ນ້ອງໄວ້ ສົ້ງກັບເສື້ອໄວ້ ປ່ຽນຊຸດໃຫ້ນ້ອງໄວ້. ມັນບໍ່ມີສາຍປ່ານເລີຍ ມັນບໍ່ມີສາຍປ່ານ ຕື່ນຂຶ້ນມາສໍເລີຍເດ້ ບໍ່ດີ. ສໍນະ ນ້ອງກະໄດ້ ຄົນເກັ່ງໃຜຊິສໍລະເນາະ. ເຈົ້າສໍຢູ່ບໍ່ດິງ? ບໍ່. ບໍ່ແມ່ນ ມັນຕີແຕ່ສໍ. ເພາະວ່າອັນນີ້ ເພາະວ່າອັນນັ້ນ ເພາະວ່າອັນນີ້ ຂອງຈົນເຂົານອນບໍ່ຫຼັບບໍ່ລື່ນນະ ເອື້ອຍຄິງເນາະ. ເອົາປີນດີໆດູດິ. ອ້າວ ແນ່ເລີຍ ຄືຊົງມີຫຼານ. ເກົາຊົງອີຫຼ້າໃຫ້ອີດິງຊະ ສາວຫຼ້າເອີຍ. ຊົງແນວໃດ ຊົງອີຫຼ້າ? ເກົາຊື່ໆ ເກົາແບບຫາສອງຈຸກ ແລ້ວກະເອົາໃຫ້ມັນລຽບໆລົງແບບນີ້ເດ້ ລຽບລົງແບບນີ້ ແລ້ວກະປ່ອຍຕັ້ງ. ອ່ະ ລຸກໆໆ ເຢ້ ຊົງອີຫຼ້າ ບໍ່ແມ່ນຕ້ອງແບບນີ້. ມັນຮ້ອນເດ້ ມັນວ່າບໍ່ມີ ມັນມາ ມັນວ່າບໍ່ແມ່ນຊົງມາລະ ຊົງມາລະ ຊົງມາລະ ຊົງມີລະ ບໍ່ແມ່ນຕ້ອງມີລະ. ຖ້າຢາກໄດ້ຊົງລູມິ ຖ້າຢາກໄດ້ຊົງມີລະ ຂ້ອຍມັກມີລະ. ຜົມສະດິງນີ້ໜ້ອຍກວ່າໝູ່ ຜົມສະດິງ. ຖ້າຢາກໄດ້ ຜົມເອື້ອຍປານນີ້ຫຼາຍກວ່າໝູ່. ຖ້າຢາກໄດ້ສອງຈຸກແບບນີ້ ແຕ່ຜົມຍາວໆ ເອົາຫາເຂົາເອີ້ນ ຫຍັງ ກັນໜ້ອຍກວ່າໝູ່ ຫຼາຍກວ່ານ້ອງດິງໜ້ອຍໜຶ່ງ. ໂຊອີຫັ້ນແຫຼະ ຜູ້ຊາຍຫຼືຜູ້ຍິງ? ຜູ້ຍິງ. ເປຍຢູ່ບໍ່ດິງ? ເປຍ. ເປຍ. ໂປໂລ ອາໂປໂລ ແມ່ ເຂົາເອີ້ນວ່າຫຍັງ? ອາໂປໂລ ອາໂປໂລ. ເດ້ ເອື້ອຍເປຍັງບໍ່ຈັກ ພາສາໄວລຸ້ນ ອາໂປໂລ ອາໂປໂລ. ພາສາໄວລຸ້ນຂຶ້ນໃໝ່ ໃຜຊິຈັກເດເນາະ. ອາໂປໂລ ອາໂປໂລ ອາໂປໂລ. ຢາກໃຫ້ບຸນ ຢາກໃຫ້ບຸນບ້ານເອື້ອຍຊີອີກເດ້ ມື້ຫາ ເປັນຈັ່ງໃດ ຕອນມື້ບຸນບ້ານ ຕອນມື້ບຸນບ້ານແມ່ ຕອນມື້ບຸນບ້ານຢູ່ລຸ່ມຫາ ໄປສັດປຸງເປົ້າໄດ້ບັກຫຼາຍໆລູກໜຶ່ງ ອາສຸເປັນຄົນຈ່າຍໃຫ້ ຈົນໄດ້ຕຸກກະຕາມາ ຕຸກກະຕາມາໂພລິສ. ມ່ວນບໍ່ລະ ບຸນບ້ານເອື້ອຍຄິງ? ມ່ວນ ໄດ້ມີສະປິງນຳ ແຕ່ຕອນນັ້ນຂ້ອຍບໍ່ກ້າ ຕອນນີ້ຂ້ອຍກ້າເດ້. ເປັນໃຫຍ່ແລ້ວເນາະ ຄົນມັນຫຼາຍເດ້. ມ່ວນມາແລ້ວເດ້ ບໍ່ທັນມີເງິນເດີ ບຸນບ້ານ ເງິນເດືອນເນາະ. ໄປໆໆ ແລ້ວ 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 ແຖມຊື້ແກ່ ໂອ້ ງາມໆ ໃສ່ຢືນຮຽງກັນເບິ່ງ ແຖມຝາກຊື້ KFC ໃຫ້ ມາຢືນຮຽງກັນເບິ່ງ. ສວຍມາກ ໂອ້ ສາມສາວເນາະ ເຂົາຈະເອົາມາໃຫ້ມັນນະບໍ່ເຮີ້ຍ? ເປັດຈັ່ງໃດຈະວ່າເຫງົາ ພີ່ນ້ອງເອີຍ ເຫງົາເບິດຄອກ ມີແຕ່ໄກ່ຕົວດຽວນີ້ແຫຼະ ແລ່ນລ່ອງໆຢູ່ນີ້. ຍາມຝົນມາລະຈັ່ງຊີ້ໂລດນາ ເປັດນະ ບໍ່ເມື່ອຍໂລດ ບໍ່ຢາກລ້ຽງເພິ່ນໂລດເນາະ. ຍາມອັນນີ້ມາລະກະເຫງົາ ຫາແດ່ ສຸດທ້າຍກະບໍ່ໄດ້ ຢ່າມັນ ເຫງົາຄໍຕໍ່ສອດຕອກຊອກແລ້ວພີ່ນ້ອງ. ຫາແລ້ວພຸ້ນ. ໂອ້ຍ ພີ່ນ້ອງ ຫາກະລ້ຽງ ເພາະວ່າຊິອະດິຊ້ຳ ຈະແມ່ນວ່າເປັນນຳຫຍັງເນາະ. ເຮົາບໍ່ໄດ້ຊື້ເປັດຊື້ໄກ່ເຂົ້າໃດພີ່ນ້ອງ ບໍ່ໄດ້ເອົາເປັດເອົາໄກ່ບ່ອນອື່ນມາກິນພ້ອມເນາະ. ຮອດຍາມມັນຫັ້ນແຫຼະເນາະ. ບັດໂຕຢູ່ໃນຄອກເດ້ຊະ ໂຕຢູ່ໃນຄອກເດ້ຊະ ໂຕນັ້ນມັນຍັງຫັນແດ່ບໍ່? ເຈົ້າກໍໄດ້ຂັງມັນໄວ້ບໍ່? ສອງໂຕຫັ້ນແຫຼະ ແຕ່ມັນເປັນໄກ່. ອັນນີ້ໂຕມັນ ອັນນີ້ ນີ້ໆ ໂຕຂາວໂຕຫຍັງ. ໂອ້ຍ ພີ່ນ້ອງ ຮອດມື້ຕະຫຼາດແຄ່ທີ່ບໍ່ໄດ້ໄປຂາຍນະ. ຂາຍໃຜຊິເອົາ? ອ້າວ ມັນກໍຍັງຊົງບໍ່ທັນເບິ່ງອອກດອກ ເປັດຢູ່ໃນກະສຸມ. ໂອ້ຍ ເຫັນບໍ່ ວ່າພວກມັນກໍຍັງອັນນີ້ໄດ້ຢູ່ນະ. ຈັກໂຕ? ສອງ ສີ່ ຫົກ ແປດ 10 ປາຍໂຕພີ່ນ້ອງ. ໂອ້ ຂ້ອຍທໍ້ເດ້ ໂຕໃຫຍ່ມັນຖືວ່າ ດຽວພວກກະໂຕບັກໃຫຍ່ເດ້. ນີ້ ເອົານີ້ ເປັດ ບໍ່ໄດ້ຫາມານີ້ແຕ່ດົນໆແລ້ວເນາະເຮີ້ຍເນາະ. ພໍເອົາເປັດມາລ້ຽງ ວ່າເປັນຊ້ຳເນາະ. ແນວນີ້ແຫຼະກໍຢາກເທາະກັບເປັດນີ້. ຄັນວ່າສີດວັກຊີນມັນບໍ່ໄດ້ ມັນຕ້ອງສີດວັກຊີນມັນຈັ່ງ ກັນໄວ້ເນາະ. ມັນກໍມັກເປັນຫ່ານີ້ນະ ແຖວນີ້ກໍ ມັນກໍເປັນຫ່າ ເຮືອນໃຜກໍເປັນຫ່າ. ຍາມຕາຍແລ້ວກໍຕາຍເບິດຄອກພີ່ນ້ອງເອີຍ. ລ້ຽງມາໃຫຍ່ກຳລັງພໍແຍງ ເພາະວ່າຕາຍ. ຍັງຕາຍເບິດນະ ໄກ່ນະ ໄກ່ກໍ ໄກ່ຈັກໂຕ? ໄກ່ນ້ອຍໆຫັ້ນບໍ່ເຮີ້ຍ? ໂອ້ ອັນນີ້ໄກ່ກັບປີກເປື່ອຍ ອັນນັ້ນເປື່ອຍເບິດລະ. ປີກເປື່ອຍເບິດລະ. ທີ່ແລກໄກ່ຕາຍສອງໂຕ. ວ່າຢູ່ ຄືຕາຍເນາະ ນີ້ຊິມັນກໍເຫງົາຂຶ້ນເນາະ. ຕິດເຊື້ອ ຢ່າມັນ ເດ້ ນີ້ເດ້ ນີ້ ນອນເຫງົາເກັດ. ມື້ວານມື້ຊືນນີ້ຍັງແລ່ນກິນຂອງກິນຢູ່ເດ້. ມາມື້ນີ້ເຫງົາເບິດ. ໂອ້ ຕົວນັ້ນເຫງົາ. ຕົວນັ້ນຄືກັນ ມື້ແລງ ບໍ່ເກີນໃນມື້ແລງ ຫຼືວ່າມື້ອື່ນເຊົ້ານີ້ຕາຍເບິດພີ່ນ້ອງເອີຍ. ຂ້ອຍລະເມື່ອຍ. ອະລ່ອຍໄໝເດັກໆ? ອະລ່ອຍຄ່ະ. ໂອ້ ພູດໄທຊະດ້ວຍ. ເຈົ້າເປັນຄົນທີ່ໄຫນ? ເປັນຄົນກຸງເທບ ແມ່ນບໍ່? ของกรุงเทพ บอกป้าไม่ได้ ไม่ได้ ได้ตายโหง นี่พี่เกิดที่ไหน เกิดกรุงเทพ ລືມແຫຼະ ລືມແຫຼະ ລືມເພງ ແຊບບໍ່? ແຊບ ກິນອັນນັ້ນ ທອດກຸນຊຽງໃຫ້ກັບ ກິນກັບເຂົ້າຈ້າວ ໃສ່ຊອດພີ່ນ້ອງ ໃສ່ຊີອິ້ວ ລູກສາວ ກິນລູກກິນ ອະລ່ອຍໄໝ ລິງລິງ? ອະລ່ອຍໄໝຄະ? ແມ່ອີລິງ ໂອ້ ອະລ່ອຍຄ່ະ ແມ່ອີລິງຈັບເອົາເປັນກ້ອນ ເປັນກ້ອນ ກັດກິນ ກິນເລີຍ ແລ້ວເຂົາກັດກິນ ນ້ອງ ນ້ອງ ນ້ອງນະ ຕິດປາກ ແຕ່ແມ່ບອກຍາມໃດ ນ້ອງ ນ້ອງລິງ ແຕ່ວ່າ ເອື້ອຍປານ ເອື້ອຍຄິງ ມາມາ ໂດຍ ມາມໆ ລູກ ກິນນຳເອື້ອຍ ນີ້ ກິນເຂົ້າຖ້າຍ່າ ຊາມຍ່າມາພີ່ນ້ອງ ແມ່ ເຜືອມີສະໂນໄວ ວັນນີ້ອະລ່ອຍໄໝ? ກິນເຂົ້າທ່ຽງຢູ່ ໂອ້ ພີ່ສະໂນໄວບໍ? ເອື້ອຍຄິງຊື່ພີ່ສະໂນໄວບໍ? ເຈົ້າເດ້ຊື່ແນວໃດ? ຊື່ລາພັນເຊວ ລາພັນເຊວ ປາດ ສະໂນໄວ ລາພັນເຊວ ເອລຊາ ເອລຊາ ປາດ ມີແຕ່ເຈົ້າຍິງ ສະໂນໄວ ລາພັນເຊວ ເອລຊາ ປາດໂທ້ ມີແຕ່ຄົນສວຍໆ ຕັ້ງຊື່ໃຫ້ກັນເອງພີ່ນ້ອງ ແຕ່ພວກເຈົ້າຍິງ ນີ້ສະໂນໄວ ປາດ ເດັກໆ ເຮັດອີ່ຫຍັງເຮີ້ຍອັນນີ້? ຈະມາເອົາຜ້າຫົ່ມມາປູຈັ່ງຊີ້ບາດນີ້ເດ້ ຈະແມ່ນມ່ວນເນາະ ຫື? ມື້ນີ້ກະຝົນຕົກດິນຊ້ຳພີ່ນ້ອງເອີຍ ມືດຄຶ້ມເບິດມື້ ຫາກະເຊົ້າບາງຢ່າງນີ້ຝົນ ມື້ນີ້ຄືຊິບໍ່ໄດ້ອອກເມືອນາແຫຼະມື້ນີ້ ຖ້າມັນແຫ້ງກ່ອນເນາະລູກເນາະ ຖ້າມັນແຫ້ງໃຫ້ອັນນັ້ນ ໃຫ້ມັນແດດອອກກ່ອນຈັກໜ້ອຍ ຕອນເພນຈັ່ງອອກໄປ ເພາະວ່າຫຍ້າອັນນີ້ກະດີ ຫຍ້າກະອັນນີ້ ຖ້າທີ່ມັນແດດໆ ຈັ່ງອອກໄປກັບສາວເນາະ ສາວໄປສົ່ງ ພາກັນຫຼິ້ນຢູ່ເຮືອນນີ້ເດີລູກເດີ ແມ່ນບໍ່? ເພາະວ່າໄປຕອນນີ້ມັນກະອູດເປື້ອນຄັກແຫຼະພີ່ນ້ອງ ຢູ່ນະອັນນີ້ ແຖມທາງຈັກໄປໄດ້ຫຼືບໍ່ ທາງຈັກໄປໄດ້ຫຼືບໍ່ພີ່ນ້ອງ ຄືຊິຕິດຂີ້ດິນຕິດໜຽວເຕັມຢູ່ ໄປມື້ໜ້າກະບໍ່ມີບ່ອນຫຼິ້ນແລ້ວ ຂຶ້ນແຕ່ຖຽງແລ້ວ ມີແຕ່ວ່າໃຫ້ເດັກໆຢູ່ເຮືອນກ່ອນມື້ນີ້ ເອົານະ ປານຫຼິ້ນກັບເອື້ອຍຢູ່ເຮືອນກ່ອນເນາະ ເນາະ ມາສວຍໆ ຖ້າແດດອອກກ່ອນ ເພາະວ່າຕອນນີ້ ມື້ຄືນນີ້ກະຝົນຕົກພີ່ນ້ອງ ຈັກຕົກຍາມໃດລະກະບໍ່ຈັກ ບໍ່ຮູ້ເມືອຊ້ຳດອກ ແຕ່ວ່າຕື່ນເຊົ້າມາລະປຽກເບິດ ແລ້ວກະບາງຢ່າງນີ້ອີກກະຕົກອີກ ບໍ່ແຮງດອກ ແຕ່ກະພໍດິນ ຄ່ອຍໆດິນເລີຍ ພໍດີແຕ່ມຸດມັດພີ່ນ້ອງ ໄປພີ່ນ້ອງ ແມ່ນ້ຳຄິງຊິໄປຫາເຮັດກິນເຮັດຢາກກ່ອນເນາະ ກະຊິປິດຄລິບໄປພຽງສ່ຳນີ້ເດີ ພໍ້ກັນໃໝ່ຄລິບໜ້າ ບາຍບາຍ ອີ່ຫຼ້າບາຍແດ່.